พ่อเสียบีเนาะว่าพ่อเปียงเหรอเนี่ยเดี๋ยวพ่อก็ได้ชิวนะใช่ชิวชิวไม่ชัวร์ชัวร์เลยชัวร์เลยชัวร์เลยถ้าเบาแล้วโอ้บ้าเก็บเชลี่เนี่ยบ้าตั้งบุ้งยังไปอยู่เดียวเนาะเอาไปเลยกูเจ้ใส่มีแล้วโอ้บ้าไม่ยี่ตัวมั้งตัวนี้มั้งไม่ยี่ตัวนี้มั้งWhoa! Wow. Wow.
ော့ပါ sorry ပြန်နော်ဟိုလေဒူဝမ်ပါမနာဘွဲဘယ်သူနိုင်လဲဆိုတော့မနာဘွဲကဘွဲတစ်ဘွဲလားမသိဘူးကြီးငါကွာတို့ခိုက်ရတာဒါဒီတော့အောင်ပိုင်းပိုက်ချိုးရတယ်ဗျာနော1 2ဟာဘိုးဘိုးရယ်ဟာအေးကြီးတယ်ဘိုးဘိုးရယ်နေရာဘိုးရယ်ကွိုင်းဘိုးဘိုးနေတာပါဘိုးကြီးတင်ပါလေအမရီကြော်ရယ်ဘာလို့လဲကူဝမ်ကူဝမ်ကဲရှယ်လေးတွေနဲ့ပါဝင်းရံအပြစ်ပေးဦးညာနော်ဒါကတော့ညနေကျောင်းမှာပွဲလာတဲ့ပွဲလေးပြန်နော်ကူလကူလဟာကူဝမ်အိုးအောက်ကတို့လာလာလိုက်ကဲကိုကြိတ်လက်နဲ့ထိသွားရပြန်နော်ဟုတ်တယ်မိုးရွာနေတာဝေးဝိုင်းသူ့အော်ပါအော်ပါဆက်ချင်းအော်ပါဆက်ချင်းရပြီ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 ကဲဆယ်ရတယ် Friday သစောတော့ပါကြည်ပြန်ပြီသူ့အော်ပါပဲဟိုရဟိုရခဲလိုက်ညောင်းနေပြီဘေးဆက်နေပြီဆက်နေလားဟာဟာကြည့်ပြန်ကြည့်လိုက်ယူပြီကွာယူပြီကွာဒီလုံးရရင်ကဲကောင်းပါလေရတော့မြူတော့ဒီကစားပြီးမရှိဘူးကြာကဲဘရောဝေးသွားတယ်ဗျာနော်ကျမလောက်တိုက်ဘူးသူ့အော်ပါပဲကဲဖြုတ်ထားတယ်ပါသွားတယ်ကိုကျိတ်ကောင်းပါတယ်3 2ပါတက်ပြီကဲဈေးဖြုတ်ခြင်းတလုံးပေါက်သွားတယ်ဗျာနော်ရရှိသူယူမှာကျွန်တော်ဒီဘက်စားပစ်လို့ယူရမှာယူပါလေ။အော်ကျွန်တော်ဒီမှာစားပစ်နေမှာ။ကဲဖြုတ်ထားတယ်။စိုက်ကစားပစ်တစ်လုံးပေါင်းနေဗျာနော်။ဖြုတ်ခြင်းတစ်လုံးချသွားတဲ့အတွက်3 off ပါ။ယူတော့ဘူး။ကဲအမကတော့3 off ဖြစ်နေပြီဗျာနော်။လမ်းလုံးလေးကိုဟာဟာရဲ့။ကဲလိုင်းနဲ့ထည့်ထားပြန်ပြီ။ဂျိတ်ပဲ။ပြန်ဆယ်ထားတယ်။သော့ဟုတ်ပို3ပါကဲမကတော့ပို3ပြန်နော်ကဲညနေစောင်းပါပဲဝဲကောင်းကတော့အခုပြန်ပြီးမယ်ဖတ်လာတယ်ဗျာနော်ကြာသေးတယ်ကိုချောက်ပေါက်တင်ဦးမယ်ကိုကြိတ်ပဲကဲပြန်ဆက်ထားပြန်ပြီ fry ကြာသေးတယ်ဒီစိန်
โอ้บรอมีวาเรด้วยไฟท์3บาไฟท์3บาเกฟไรซาบิบลูชาปวยมเลยจี้อ๋องเปียเนาะเกดีกว่าတော့ไฟท์2วาเรด้วย3ไฟท์บาอีเซ็งตุ๊ซอก้าวมาดิบรอควยได้เปียเนาะโอเคพี่นี่มิงลาบากูยี่มิงลาญาติกินเลยบาเปียเนาะกูก็ควยมาอัพเปเบตันเนี่ยอัพเปเบตันน่ะดีกว่าไลฟ์ขี้ไหลกว่าเราแกเผุบดาเปียมีอีเซ็งโอ้3บาเฮ้ช่องโซนนี่ดีนะทีนั้นเอ๊ะซาเบดโลปอกออกไปอย่างเงี้ยเนาะยืนเนี่ยเนี่ยไล่ไปแล้วอ่ะก้อนี่ดิเนี่ยมาแท้ดิละขอละก็ไปได้ตะดิดิวินยิเท่ได้จุซอเกมยะเซ็งไล่เสร็จได้กุจิกะเมยได้เปียมีกุจิเป้โตเลยกาวมาเด้ดิก็တော့ซวยรอเว้ยตัวเลยเปียเนาะเกป่วยก็တော့โตเลยโกกาวเนี่ยเปียเนาะเสจีนนี่เนี่ยจ่อจีนนี่อ่ะโตเลยโหมัยสั่นเลยเปียนั่นเดียวว่ะตอนที่ก้มไปเนี่ยดิเอ๊ะซาเปดโลปอกว่ะเนี่ยเนาะเกมมาก็တော့ไฟ7บ้าไฟ10ไฟ10 7ฮะเออตรงมา7ยังไม่เล่าได้อยู่เลยยังไม่เล่าดีอ่ะกูพี่เซ็งซาเบ้ไปดิจูโซ่ฟ้องมาดิไปไอ้ตีนเนี่ยโตเลี้ยวเปียเนาะเนาะป่วยแล้วจ่ายถั่วตัวได้ลงจูโซ่ไลฟ์ขึ้นปุ๊บได้เปียพี่อ่ะพี่อ่ะเข้าดู75บ่าหุบไปไม่เล่าบ่าเนี่ยแค่ไม่รู้มาแค่ไม่รู้เลยอ่ะครับเก๋กู6บอกอีเซ่กูเจ๊เว้ยตัวได้ด้วย8ไฟเนี่ยบาควีนเชนตัวไปเปียเนาะโอเคอูชูเก๋ดิบะกะไตรซับไปเปียเนาะเกมนอกจากตะลงแทบปอกตัวได้ด้วย9 5บาเนี่ยไม่ใช่เว้ยมูบาดิเดี๋ยวก็ชะทาได้อีกเออดูเลยดูเลยคุยไม่ได้เลยเปียเนาะบรอ
ကဲနောက်ထပ်တမတ်ထပ်ယူသွားတဲ့အတွက်တန်းဖိုက်ပါဟုတ်တယ်ရည်စင်ရမြဲပြည့်တွေ့ရပြန်နော်တန်းဖိုက်ပါဂျိတ်ကဲအစာလေးပဲကိုဂျိတ်ပပနဲ့နဲ့ကလေးဖတ်သွားတယ်ပြန်နော်ကျွရည်ရဲ့ညီကိုရဲ့ရှယ်လေးတွေနဲ့လက်မလေးအသေးလေးတွေနဲ့ပါငင်းအပြစ်ပေးဦးပြန်နော ထုတ်ထားပြန်ပြီစပင်းဂျိတ်ပဲကဲနောက်တစ်တမတ်ထပ်ယူသွားရင်အတွက် 11-5 ပါကဲလိုင်းနဲ့ထည့်ထားတယ်ကိုဂျိတ်ထုတ်ထားတယ်ကိုဂျိတ်ပဲစိုင်ရပြန်ပြီကဲဆိုရင်ဘရောတော့ကိုဂျိတ်ခင်တိုင်းအောင်ပြုတ်ကျသွားတယ်ဗျာနော်စိုင်ရပြန်ပြီအောင်ပိုင်ကောင်းပါလေဒီဘက်ကနံပေါက်ဖိုင်နေရတော့အရင်ပဲစိုင်စိုင်ပဲဗျာနော်ဟုတ်ဖိုင်ပါနေတယ်ဂျိတ်ဆက်ထားတယ်အောင်ပိုင်ဇော့တော့ပါပြန်ပြီလောပြန်ပြီဘုလိုက်ပါဘာလဲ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 ကျဘကရိတ်စပစ်ကြည့်အောင်ပြန်နော်ရိတ်စပစ်ချုပ်ပြရင်နဲ့ပိုက်မချော်သွားပြန်ဘူးဟောင်းနေရိတ်စပစ်တော့နေနေตาလေးကောင်းနဲ့ထဲထားတယ်ကိုကျိတ်ပဲခုပြန်ပြီကဲဘရောအဝေးသွားပါလေစစ်ဖို့စစ်ဖို့ပါI'm
စစ်ဟုတ်ပါကပြန်ဆက်ရပြန်ပြီဂျိတ်ဝေးတယ်7ဟုတ်ပါဟုတ်7မှာခဘွိုက်တယ်ဘာမှမပါပါဘူးဆက်ရပြီလားလို့မဆက်ရင်ပြန်လာတော့တော့ချက်ကိုကြတာရဲ့အဲ့ရောအဲ့လိုပါ။အမေကမင်းကလည်းလောက်နေတယ်။ငါကတော့ပြောင်းသွားပြီ။ဒီနေ့ကတော့ဖြစ်နေတာ။အဲ့ဒီအိမ်မာလေးနေဟာဒီတကယ်တော့ခက်တယ်ဟာ။နေတော့အောင်မလို့။ကဲရသေးတယ်။ဆောင်းနိုင်တော့ပြီ။ဟာ။ကဲဆက်ရတယ်။ကောင်းပါလေ။ကဲနာမဝင်မနေဒီသော Friday နဲ့အောင်မိုင်တို့ကအနိုင်ရရှိသွားတယ်ဗျာနော်။ Okay ။နောက်တစ်ပါးစားပွဲလေးနဲ့တိုက်ပြန်တက်လာခဲ့မယ်နော်။ Fight 6ပေခွဲ။ဒီတွဲဆိုင်တွေပဲစပ်ကရိုးပါဝါနဲ့တိုက်ပြန်တက်လာကြအောင်ပါဗျာနော်။အားလုံးကျေးဇူးပါ။